መርሐባ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ ሰላመቼ ዲብ እቀድም። እግል ዮም 13 አፕሪል ዱሉይ ለሀላ አኽባር ቀበት ዐድ ወኻርጅ እቀድመኩም። ሰልፍ አርእስ አኽባር። መአሰሰት ፈርያት በሐር ቀያሕ ኤርትርያ ወፈርዕ አስመረ ደማነት ለቡ ዓሳ እግል ልትቀደም ትከድም ህሌት። ሙዴርየት አርባዕተ አስመረ ሕር ምን ክሽቦ አዕለነት። ዲብ ሙዴርየት ዐዲ ቀይሕ ዲብ ናይ ዲን ወእጅትማዕየት ዓያድ ለገብእ ሰዳይት ዲብ ጂል ሐዲስ እግል ልስበቅ ክምሰል ልትከደም ተሐበረ። ረኢስ ዶናልድ ትራምፕ ለሓለፈዩ አዋምር ኢራን ክምሰል ኢትትከበቱ ሐበረት። ዲብ ናይጄርያ እበ ለገብአ ህጁም ጥያራት ዝያድ 200 ነፈር ትቀተለው። ህንድ ወኡዝበኪስታን ተድሪብ ሕበር ዲብ አርድ ኡዝበኪስታን አንበተያ። ተፋሲል አኽባር። መአሰሰት ፈርያት በሐር ቀያሕ ኤርትርያ ወፈርዕ አስመራ ደማነት ለቡ ዓሳ እግል ትቀድም ትከድም ክምሰል ህሌት መመቅርሓይ ሽቁል ለፈርዕ አሰይድ ዮሴፍ ሀይለማርያም ሐበራ። ለአግዳ መአሰሰት ዲብ አስመራ ዲብ ትገብእ ዲብ ባጽዕመ ፈርዕ ዝበ ክምሰል በ እንዴ ሐበራ፣ ሸዐብ እግል ዝበ ለዳላ ንቃጥ እሙር ለቡ ዓሳ እብ ዐውል ራትዕ እግል ልትዛቤ እንዴ አትፋቀዳ፣ ምነ ንቃጥ እብ ቃሊ ለለአዘቡ እግል ልራቁቦም ወምስል ለከስሰን ጀሃት መዓወነት ክምሰል ትገብእ ሸርሐ። መስኡል ፈርዕ ርዝቅ በሐር እቅሊም ምግብ አሰይድ ኤሳው ትኩእ እብ ጀህቱ፣ ምነ ቃኑን ደማነት ለቡ ወዐውሉ ራትዕ ካናት ዝበ ሸዐብ እብ ዋጅብ እግል ልትነፈዕ እቡ ትፋና። አሰይድ ኤሳው እንዴ አትላ፣ ዲብ እቅሊም ምግብ ለሀላ ዓሳታት ለልትፋቱ 85 ከዛን ዓሳታት ክምሰል ዘረአ ወዕዉት ክምቱ እንዴ ሐበረ፣ አስክ እላ ዲብ 68 ዝያድ ፍገሪት ክምሰል ትረከበ ወቅያስ ዲብ ሰነት 2025 ለትረከበት እተይ ምና ናይ ሰነት 2024 እብ 38 ምእታይት ክምሰል ዐበ አፍሀመ። አንፋር ለመአሰሰት ብጃቶም ሸዐብ ምነ ዲብ ክል ሻርዕ ለልትዘበ ዓሳ እግል ልትደገግ መክረው። ዲብ አቅሊም ምግብ ሙዲርየት አርባዕተ አስመረ ክሽቦ ልስረት እበ ትብል ጽቅራት ሕር ምን ክሽቦ አዕለነት። ለቀራር ፍገሪትለ ምስል ውዛረት ዐመል ወመንገፎ እጅትማዕየት፣ ውዛረት ዓፍየት ወመሕበር ወጠኒ አዋልድ አንሳት ኤሪትርያ ለገብአት መዓወነት ገብእ ለዐለት አትፋዝዖት ወመሓደራት ክምቱ ትሸርሐ። እምበል እሊ፣ ርክብት ለህሌት ዐውቴ እንዴ ተሐፈዘት ደጉስ እግል ኢልሳድፍ ዳፍዖት ጅህድ ሕበር ክምሰል ጠልብ ሊከት ቀደመ። ሙዲረት ለሙዲርየት አሰይድ አልጋንሽ ተኮ ዲብ አስመዐተ ከሊመት፣ በሰበብ ክሽቦ ጀረ ለዐለ ደረር እግል ልስረት፣ ክሎም ስካን እብ ፈዛዐት እግል ልክደሞ ተሐሰበት። ዲበ ሙዲርየት ለብዕዳትመ ክእና ለመስል ወራታት ገብእ ክምሰል ሀላ ተአመረ። ዲብ ሙዲርየት ዐዲ ቀይሕ ዲብ ናይ ዲን ወእጅትማዕየት ዓዳት ለትገብእ ሰዳይት ሕድ እንዴ ትደቀበት ዓዳት ወሰዋልፍ ዲብ ጂል ሐዲስ እግል ልስበቅ ለገብእ ጅህድ ክምሰል ልትከደም እቱ አንፋር መጅልስ እቅሊም ግብለት ሸርሐው። ህቶም ዲበ ለሀበው ተውዴሕ ምን ስኒን ለጸንሐ ለመድ ሰዳይት ሕድ ክፋል ጅንስየትና ሰበት ቱ፣ እብ ዓኢላት ወሙጅተማዕ እበ ለትወቀለት ደረጀት እግል ልትከደም እቱ ክምሰል ወጅብ አፍሀመው። መስኡል ዕላቃት ዓመ ሙዲርየት ዐዲ ቀይሕ አሰይድ ብርሃነ መለስ ወሻብ ናስር አሕመድዲን፣ ሕሽመት ወመዓወነት ሕድ ክም ሸዐብ ለአቀየሜና ሰዋልፍ ሸሪፍ ክምቱ እንዴ ዘክረው፣ እግል ልትደቀብ ክምሰል ቡ ሐበረው። እት ደንጎበ ህዬኒ ዲብ መናሰባት ገብእ ለሀላ ተብዚር እግል ልትከረዕ ትፋነው። እተ ሙዲርየት ከርከበት ከደማት ዓፍየት እግል ልፍያሕ ወስካን ደማነት አሳሲ እግል ልርከቦ መዕያ ወመአሰሳት ሕኩመት ከድሞ ክምሰል ህለው ትሸርሐ። መስኡል ከደማት ዓፍየት ለሙዲርየት ነርስ ተስፋዝጊ ዮሃንስ እግል ኤሪና ተህበ ሐብሬ፣ አስክ እላ ዲበ አመላይት መርከዝ ዓፍየት ዲብ እዳረት ደዋይሕ ህምቦል ቀጨጭ፣ ሀመሽ ድባ፣ ለኮዬብ፣ አታይ ወአግማይት ህዬኒ ዕያደት ክምሰል ዳለ እንዴ ሐበረ፣ ዲብ ድዋራት ለረይም ሄኒ እብ ፊራሮ ሐካይም እገር ክምሰል ልትባጻሕ ገብእ ክም ሀለ አፍሀማ። ከደማት ዓፍየት እብ ነውዕየት ሰነ ሰበት ህለ፣ እብ ፍንቲት ዲብ መታብዐት ቀደም ወግረ ወሊድ፣ ፍድይት አጀኒት ወውላደት ዐቦት ክምሰል ትሰጀለት ለሐበረ ነርስ ተስፋዝጊ፣ ምን ወክድ ዲብ ወክድ እበ ገብእ ለሀለ ወሱክ ሰብ ምህነት፣ አላት ላቦራቶሪ ወአላት ከሽፍ ብዕድ፣ ምስለ ሐካይም እገር ወሐካይም ዓፍየት ደገጊት ለለህዩበ ከደማት ለበዝሖ ስካን ከደማት ረክቦ ክምሰል ህለው እንደ ሐበረ፣ መስአለት አምቡላንስ ሕስር እግል ልትሀየበ አትፋቀዳ። መትነፈዕት እብ ጀህቶም፣ ፈድል ለገብእ ለህለ ጅህድ ከደማት ዓፍየት ዲብ ሰነ መጽእ ክምሰል ሀለ እንደ ሸርሐው፣ ርሕብ ወመካሪት ምድር ለሙዴርየት ዲብ ሕሳብ እንደ አተ፣ ለከደማት ዝያድ እግል ልፍያሕ ትላከው። ዲብ ሙዴርየት ግብለት ደንካልያ፣ እብ ፈርዕ ውዛረት ዐመል ወመንገፎ እጅትማዕየት፣ ውዛረት ዓፍየት ወመሕበር ምስክን ዐቦት ወዐቅል፣ ዲብ እቅሊም ግብለት በሐር ቀያሕ ለትነዘመ፣ ዲብ አብሳር ራዕዮት ምስኩናም ዐቦት ወዐቅል መሓደራት ተሀየበ። ለዲብ ሐርሲለ ወዋዴ እግል ዋልዴን ለተሀየበ ድሩስ፣ ዲብ ሕማማት ዐደዮ እብ ዓመት እግለ ምስኩናም ለትገብእ መራዐየት ወመታብዐት ሄነ እብ ፍንቲት እግል ትዕበ ለአመመታ። ረኢሰት መሕበር ምስኩናም ዐቦት ወዐቅል ፈርዕ እቅሊም ግብለት በሐር ቀያሕ መዐልመት ሐያት ዐብደላ ዲበ አስመዐተ ከሊመት፣ ሀደፍለ መሕበር ፈዛዐት ወፈሀም ሙጅተማዕ እንደ ዐባ፣ መሻርከት ወዶር ዓኢላት ወመዓያ እግል ልትደቀብ ክምቱ እንደ ሐበረት፣ መናበረት ምስኩናም ዐቦት ወዐቅል እግል ትስኔ ወመሕገዞም ዲብ ሕሳብ እንደ አተ ከደማት እግል ልርከቦ ጅህድ ገብእ ክም ሀለ አፍሀመት። መስኡል ከደማት ዓፍየት ዲበ ሙዴርየት ነርስ ያሲን መሐመድ በጃቱ፣ ፈሀም ምስኩናም ዲብ ዳፍዖት ሕማማት ዐደዮ እብ ፍንቲት ሄኒ ቲቢ ወኤችአይቪ ኤድስ እግል ልዕበ ዶር ዋልዴን ምህም ክምሰልቱ ሸርሐ። ሙዲር ሙዴርየት ግብለት ደንካልያ አሰይድ ሙሳ ሐጂ ዲበ ቀደመ ከሊመት ካቲመ፣ ዲበ መናበረት ምስኩናም ዐቦት ወዐቅል እግል ትስነ ገብእ ለሀለ ጅህድ እንደ ሐመደ፣ ስክላ ምን አብያት ለኢፈግረው ምስኩናም እግል ለሀሉ ሰበት ቀድሮ፣ ዓኢላት ዲብ መሕበር እግል ልትከምከሞ፣ መስኡሊን እዳራት ደዋይሕ ዶሮም እግል ቀድሞ አትፋቀዳ። ልክነ ዲብ እንቱ፣ ፈርዕ መሕበር ምስኩናም ዐቦት ወዐቅል ፈርዕ እቅሊም ግብለት በሐር ቀያሕ ዲብ ሰነት 2025 ልትሰርገል ለሀለ ወራታት ለቀየመ እጅትማዕ ክምሰል ወደ ወኪል ኤሪና ሐበረ። ሐይሳም መተቅብለትና ዲብ አክባር ካርጅ እግል ንሕለፍ ቱ። ረኢስ ዶናልድ ትራምፕ ምን ወአስክ ለልትሐረከ መራክብ እግል ልክርዓ ለሓለፈዩ አዋምር ምን ሽፍትነት በሐር ክምሰል ኢልትፈንተ ዓቅቢት ሰውረት ኢራን ሸርሐት። ረኢስ ትራምፕ ቅዋት በሐር አሜሪካ ምን ሚናት ኢራን ለፈግራ ወለለአትያ መራክብ ትጃረት እግል ልትከረዐ አዋምር ክምሰል ሀበ ለልትአመር ቱ። ለቤትሮል ኢራን ለአመመት ምስዳር ኢራን ከሊጅ ሆርሙዝ አስክ ትከሰተ ወሽሩጣት አሜሪካ አስክ ትትከበት ክም ተአተላሌ ረኢስ ትራምፕ ሐበረ። ዐቂብ ሰውረት ኢራን ዲብ ከሊጅ ሆርሙዝ ዲበ ለቀርበ መራክብ ዐስከርየት አሜሪካ ምስዳር ትርድት ክምሰል ነስእ ለሐዝር ሰበት እላ መሻክል መንጠቀት ምግባይ ምፍጋር ጸሓይ እግል ልትኬለም ክምሰል ቀድር ልትሐበር። እምበል እሊ አዋምር ዲብ ፍዕል ሐቆ ወዐላ ዲብ ከሊጅ ፋርስ ወበሐር ዖማን ለሀላ መሳልሕ አሜሪካ ክምሰል ዘብጥ ሕቡር ሀላ። ምናተ ለረኢስ ትራምፕ ሀበዮ አዋምር እብ ከሊጅ ሆርሙዝ ዲብ ድወል ብዕድ ለለሐልፈ መራክብ ትጃረት ክምሰል ኢከስስ ቅያደት ምግባይ አሜሪካ አፍሀማ። እሊ ክእነ ዲብ እንቱ ብሪጣንያ እትሊ ረኢስ ትራምፕ ፍጉር ለሀላ ናይ ከርዕ በርናምጅ ናይ መራክብ ክምሰል ኢትትሓበር ሐበረት። አሜሪካ ወኢራን ሐድ አርበዕ አምዕል ለአተላለ ሐርብ እብ ሰላም እግል ልስከብ ዲብ ዮም 11 አፕሪል ዲብ ፓኪስታን ለወደያሁ ህድግ እምበል ውፋቅ ክምሰል ተመ ወአብጠሮት ዘብጥ ዲብ ብቆት እግል ልትካረ ክምሰል ቀድር ልትሐበር ሀላ። እብ ጀህት ብዕደት ሐቆለ ትራምፕ ለሓለፈዮ አዋምር ዐውል ፔትሮል ዲብ ዓለም እግል በርሚል ምን 95 ዲብ 103 ዶላር ክምሰል ዜዳ ትሸርሐ። ዲብ ዮም 12 አፕሪል ዲብ ቅብለት ናይጄርያ እበ ለገብአ ህጁም ጥያራት ዝያድ 200 ነፈር ክምሰል ትቀተለው ምነ ባካት ለትረከበ ከበር ለአፍህም። ለዲብ ውላየት ዩብ ለገብአ ለክፍ ዲብ ናይጄርያ እርሃቢን እግል ልትነዐ ክምሰል ወደዩ እንደ ሐበረ፣ ለበዝሐው ምነ አረይ አንፋር ሐሽም ስሉሓም ቦኮ ሐራም ክምቶም አትአመረ። ሐሽም ቦኮ ሐራም ምን ሰነት 2009 ግተ ፈረት አምን ዐድ ጋብእ ክምሰል ሀላ ለትሐብር ሕኩመት ናይጄርያ፣ ዲብ ድዋራት መደኒ እት ለአተ ክምሰል ድፋዕ ክም ልትነፈዕ እቡ ሸርሐ። ለሐሽም ዲብ እንክር ቅብለት ናይጄርያ እበ ለወድዩ ለህለ ህጁማት ወምስሉ ለገይስ መሻክል አምን ዲብ ቀበት 17 ሰነት ዝያድ 4000 ነፈር ክምሰል ትቀተለው ተቃሪር ለአፍህሞ። ህንድ ወኡዝበኪስታን ማለ 12 አፕሪል ክልኤ ሳምን ለጸንሕ ተድሪብ ሕበር ዲብ አርድ ኡዝበኪስታን አንበተያ። እሊ አስክ ዮም 25 አፕሪል ለጸንሕ ተድሪብ አግዳ ዲብ ክርዐት ዐዳወት ካርጅ ወእርሃብ ለረከዘ ክምሰልቱ ቅያደት ጄሽ ክልኤ ለደውለት ሸርሐው። ለተድሪብ ዲብ አደቃብ ዕላቀት ዐስከርየት ክልኤ ለደውለት ምህም ክምሰልቱመ ተሐበረ። እት ሰነት 2019 ለአንበተ ተድሪብ ሕበር ህንድ ወኡዝበኪስታን ዮም ዓመት እግል ሳብዓይት ሰነቱ ገብአ ህላ። ከግድም ሓይሳም ወሓይሳት መተቅብለትና እግል ለሰዓት ለዱሉይ ለዐለ አክባር ቀበት ዐድ ወካርጅ ዲብ ለአትማም ህሌና። ርእስ አክባር ብድግማን። መአሰሰት ፈርያት በሐር ቀያሕ ኤርትርያ ወፈርዕ አስመራ ደማነት ለቡ ዓሳ እግል ትቀድም ትከድም ህሌት። ሙዴርየት አርባዕተ አስመራ ሕር ምን ክሽቦ አዕለነት። ዲብ ሙዴርየት ዐዲ ቀይሕ ዲብ ናይ ዲን ወእጅትማዕየት ዓያድ ለገብእ ሰዳይት ዲብ ጂል ሐዲስ እግል ልስበቅ ክም ልትከደም ተሐበረ። ርኢስ ዶናልድ ትራምፕ ለሓለፈዩ አዋምር ኢራን ክምሰል ኢትትከበቱ ሐበረት። ዲብ ናይጄርያ እበ ገብአ ህጁም ጠያራት ዝያድ 200 ነፈር ትቀተለው። ህንድ ወኡዝበኪስታን ተድሪብ ሕበር ዲብ አርድ ኡዝበኪስታን አንበተያ። አክባር ዲብላ ታምም ሀላ። ምሴት በኪተት።